မြန်မာစကားကောင်းတွေစိတ်ဝင်စားစရာဆက်လက်များကို Art Gacha Channel မှာအခမဲ့မလွတ်တမ်းကြည့်ရှုနိုင်ဖို့ Like and Subscribe လေးလှုပ်ထားကြပါအောင်လို့你这样做不要听阿龙就会了妈妈
နောက်ဘဝအကြိမ်ကြိမ်ဒုက္ခတွေပေးခဲ့ခုချာတက္ကသိုလ်ကတည်းကသူရဲ့ကောင်းချင်ဟုတ်လားဘာလို့ပြောပါလဲငါဒီငွေကစိုးခဲ့မိုက်ခဲ့ရတော့ငါမှတ်ပါတယ်ဟာဒါပေမဲ့နေနဲ့အိမ်အောင်ကြပြီးနောက်ပိုင်းမှာလေငါအရာအလုံးပြင်ခဲ့တယ်လေဟာအခုကမတူပါဘဲနဲ့တော့ဖြစ်သွားရေးကိစ္စအဲ့တော့နည်းပြကြမယ်။မဆင်ပေါင်းလို့ပါ။ညတော့ငါမျက်ရည်ကြမ်းနေတယ်လေ။ဝေးသေးတယ်။အခုငါကြားနေတဲ့မျက်ရည်ကငါ့ကအနာလို့။ငါ့ကဘာ။ရရစစနေချင်ချစီခဲ့တဲ့နေရာ။အခုကျွန်တော်ဘာမှဟုတ်တဲ့မိန်းမတိုက်ရက်ကသူရဲ့ကောင်းကြီးလုပြလိုက်ခဲ့တယ်။ချီချူပါမဟုတ်ပါဘူးမဟုတ်ပါဘူးမိသားရေငါအဲ့လိုမဟုတ်ပါဘူးငါနေ့ကိုပြောခဲ့ပြီးပြီလေငါနေနဲ့အိမ်တောင်ကြပြီးတယ်ကွာနေ့အပေါ်မှာငါမိသားစုပေါ်မှာငါလူတကာပေါ်မှာငါလူပိသားဟုတ်တဲ့စူးစမ်းနေပါတယ်လို့နေ့ကငါပြောခဲ့လေဟာဒါဆိုလည်းနေလူပိသားကိုဆက်စူးစမ်းလိုက်လေငါလေလူတန်းစိတ်နေနိုင်မှုအတွက်နေလူတကာစတွေကတည်းကမပြောဘူးတဲ့ငါဆက်စူးစမ်းလိုက်မယ်မိသားထားတယ်ခင်ငါသမီးနဲ့တွေ့ကြလို့ဟာမိသားစားကြည့်ဦးမစားကြည့်ဦးဘာလို့လို့စားလိုက်ညမစားကြည့်ဦးဘာလို့ဖြစ်နေရလဲအင်းမပါပါလားဒီနေ့လာလဲဒါပဲမစားကြည့်ဦးမစားကြည့်ဦးကဲအခုဖြစ်တယ်လို့စားလိုက်မနေ့ကကြားလို့ရှိရင်ခင်းကောင်းချက်ပေးမယ်နော်ဟာမစားကြည့်ဦးเดี๋ยวไปเลยอ่ะเนี่ยเราจะไปหาอย่างเนาะไปหาดิเจ้ามาเลิกทําไปเลยช่าวเฉยเลยจ้วยซ้าไล่บ่บาเลยฮะซ้าจิ๋วมาซ้าจิ๋วสุดๆเดี๋ยวไปเลยอ่ะนี่หานี่เนี่ยเผ่เลยไปอ่ะกระซดโชอัตตาตะมังไงมาเลิกครับพี่จ๋าพี่จ๋าเอ้ยเดี๋ยวย้ายมาฮะเนี่ยแหละทำไมซะเจ๋งโอ้ยอ่ะทีนี้อนุบาลไม่ปะทะยาก็ปะทะยาไม่เก่งอะตะมี่น้องนี่จะมาน้องนี่จะไปแล้วก็ตะมี่เอาไว้ก่อนเดี๋ยวตะมี่จะได้มาซะเจ๋งนี่หาดิใส่มาไม่ใช่เหรอเนี่ยแค่อมอขันนี่เปียวนะฮะล่ะเปียวๆไอ้มายาบ่ไม่ใช่เป๋บ่ไม่ใช่ใส่ล่ะเนมแม่เนี่ยแค่แท้เลยจีนี่งาอ่ะแท้อ๋อไม่จีอ่ะชินดีเนี่ยแหละอลุไม่ยาล่ะเปียวฮะล่ะเนี่ยแหละว่างาแลตะไหนโดนๆชาแล้วไม่อยากแล้วไปตะไหนมาเอ้บะซัดเนี่ยชานี่ปลายบะซัดเนี่ยชาตะตะลงลงไม่อยากลงหลอกอ่ะอะคิดก็ไม่คิดตะค้าละจ้อตีนเนี่ยก็ไม่คิดชะละจ้อเนี่ยก็ตุ๊ยาไม่มาแทกเข้าพวกเราได้ตีอ่ะมาพี่จ๋าพี่ว่างาตะมี้ชิมามีไอ้ปลุกแกชะจ้อไม่เจอกันมาเนี่ยเจอยามั้ยเจอยามั้ยเนาะชิมแม้จิมาบัวอารมณ์ตะไปไปแค่อ่ะดิฮะจิมาบัวทุกเราซื้อบ้านเนี่ยปิดฉายอนาคตดิอารมณ์ผัดซื้อแย่อ่ะพี่จ๋ามีไอ้ปีเกเรเปียเปียวไม่นี่เด้อหรอกว่าဟုတ်တယ်ငါသိမ့်မဲ့ခဲ့တယ်ငါမိကိုဆိုးချုံမဲ့လည်းသိမ့်မဲ့ခဲ့တာအဲ့ငါအမားပဲကွာဩရှင်ကအမားလို့ပဲပြောလိုက်ကြအဲ့ဒီအမားကျမဘဝတစ်ခုလုံးအကြီးမားဆုံးအမားသာရှင်သိမ့်လားအေးနေလဲမစားနဲ့နော်အမားအရက်ခံနေတယ်မစားနဲ့တောင်းနမဖြစ်လားရဲရီဘာလဲရဲရီဒါဗီဒါဗီခင်ဗျအေးရှင်းလိုက်ဘာရောအော်နေဟဲ့ဘာရောဘာရရမှာလဲနင့်သမီးကလေငါတောင်သူနဲ့မဆောက်လို့ဆိုလူတော့တော့ရမှာအင်းကြီးကဆွဲပြောင်းသွားတယ်နင်းနေလားအိုင်းမဟုတ်လားသမီးသမီးအဲ့လိုလုပ်ခဲ့လားဟလားဟဲ့ရဲရီငါမဟုတ်ဘဲနဲ့နင့်ကိုပြောပါမလားနင့်သမီးကလေအရက်ကလှည့်ပြီးရန်ဖြစ်တာကိုသမီးနဲ့ကိုတန်းစားဆောင်းမှာတော့ခင်ဗျားလေဗျာပေါ်တော့ကဲရှောက်ပြောပြဟုတ်ပါဟုတ်ကဲပြောစရာလားဟဲ့ဟဲ့စုစုဖြစ်လိုက်မင်းလားဟဲ့အခုနေ့ကျောင်းနေကသူများပြောအခုများပြောခံရတယ်နေဘတော်မသိဟိုင်းမှမနဲ့အဲ့ဒီကိုဆက်လုပ်ထားလေတမီးကြောက်ပါဦးတမီးကြောက်ပါဦးမလုံးတော့ပါဘူးတွားလုံးကြီးတဲ့ရဲ့ဒီလောင်တမီးကြောက်လားကြွားတာဟောတမီးလုံးတော့မလုံးတော့ပါဘူးဟောမင်းကတော့တမီးအလောက်ကြီးရိုက်စရာမလိုပါဘူးကလေးကသူပဲပစ္စည်းတော့ခိုးနေမှာမဟုတ်လားခိုးတော့ခတ်နေတာနော်ရှင်းမကြမ်းတော့ရှင်းအလောက်ရှာတယ်အလောက်ဆိုင်ပတ်ပတ်ရှာပါလားဖေးသူဝဲထားတယ်လွယ်ပြားတယ်အခုရှင်းမဝဲတဲ့ဆက်လိုက်တက်ပြီလေမင်း
ไม่ลืมแม่ชิบไผ่ชอบเนี่ยกูอ่ะไม่ได้ปฏิญาณเลยกูไม่ไหวจะต้องมามาแล้วค่อยเปลี่ยนไปบ่เฮ้ต้องมาอยู่เนี่ยปี้มั้ยล่ะเฮ้ดิมางาตาเอ็งนี่ให้มาเปลี่ยนตัวดิดิมาเห็นได้มั้ยล่ะเอไอ้เอ็งนี่ตาเอ็งตาโมไดเนี่ยเปลี่ยนแล้วเว้ยปี้ไอ้เอ็งนี่เราอยู่ท่าไหนเหรอเฮ้ยูซิอ่ะแล้วไม่ใช่แลเนี่ยไม่ใช่ไม่ใช่ไม่ใช่จ้าๆแล้วกูอ่ะเฮ้ยนี่เอ็งจะเปลี่ยนมั้ยนี่ดูบ่โมอ่ะโอเคว่ะมีมีได้ตบมาแล้วหาตบมาแล้วคุณมาบ่มาจนด่าจ่อไปมาแล้วเค้าเนี่ยจะชุบเลยปะใส่ลาไปมาแล้วโอเคตบมาแล้วตบมาแล้วเดี๋ยวลาไปมาตบมาว้าวไปมาเค้าเนี่ยจะได้ไม่ลาได้เฮ้ยมีตานี่ไม่เสร็จปุ๊ล่ะป้าวุ่นเนี่ยจ้าลงมาไม่กล้าอ้าวมาชิปะซาจีอ่ะเปียวแย่ไปเลยเนาะอะไม่เลยจ่อขึ้นมาขึ้นยาเลยเบ้เนี่ยมาอะไม่ใช่เนี่ยชื่นจ่อเลยอะกูจม้าเนี่ยเค้าเลยมาอะเปียวขันเลยอ่ะเนาะแล้วเชิญลงชิปะซาก็อะเซ่มาเปียวอะเซ่มาเปียวมาเปียวเนี่ยล่ะเลยไอ้สกาเนี่ยอะกูจม้าเนี่ยเค้าเลยยิงมาด่าเลยขึ้นเลยได้อะชิไตล่ะเอวกว่าเอวงาตีบาเลยกว่าตะมิลีตะมิลีน้องก็อะไรไม่เปียกไม่จู้ก็บ่เนาะแต่แม้ตะมิลีพี่ๆโจ๋นน้องก็อะไรไม่หลุบบาเนาะดีมาบาล่ะพอเลยชินเปียเนลาแกเนกว่าไอ้พี่ๆหลุบบากว่าเมียกว่าแฟไอ้หมอตะเห็นเนาะโนหาเลยแล้วติดลาแกเนดิโเนี่ยเนี่ยเปลี่ยนมาไอ้เนี่ยกูแลดีมาไอ้เนี่ยชินนี่ก็เลยมั้ยล่ะแท้ตัวไอ้อ่ะชินเยอะแท้ไม่รู้ว่าทีมอ่ะจม้าชินเนี่ยน่าจะมุตะเบยยามาปู่เนี่ยแม้ไอ้สกายนี่ตะตะลงเปล่านี่มาฮะอะกูกลิ้งไปตลอดอยวยยောက်นี่แม้ไอ้สกายนี่ไม่เปล่าเลยอ่ะจม้าไอ้บัวเบยเนี่ยมามาชิตันกล้วยไม่ยောက်เลยลุกขึ้นดิชิ่วจม้าเบยบัวไอ้อย่างมะไม่แต่ดีที่หมองนี่มาโม่โม่โม่กว่าไม่เตยดิโม่กว่าไม่ตีดาวกว่าลิงาเตยดิไม่เอาเบลอมาซ้อมมาหมูซะไม่เมน้าเลยล่ะเอ้ยตะวี่เจ้าเด้ตะวี่เจ้าเด้เดี๋ยวตะวี่บ้าผิดบ่ดิเนาะเมนตะตะลงไอ้สกาดิงาก็ပြောနေတော့มาฮะงาตะคามากแกมิดิอะมาเด้เมนอเมียนะပြောနေတော့มางามิโตต้อมมันแกปี้ๆเลยกว่าเมนเดี๋ยวตะมี้ลูกเลยแง่บีจี้บ่าวกว่าไอ้ตะมีเลยเจ้าจะมาดีแค่ที่ตีติ๊กขันนี่แกชิดตัวมาราชิจะมาลุลุละหนีไปยะสิแม่แม่เออเดี๋ยวมันจะได้ไม่ได้บาดนี้เนี่ยว่ากลิ้งหมูนี่ญาญเนี่ยมุ่งชมเลยแล้วกลิ้งขออยู่อะแท้มาตั้วตีเลยตัวงาอะเปียนมาไอ้บ่ตัวกูชิมามาชิตะมีเข้าไปตั้วไอ้ตั้วตั้วเจอเนี่ยเลยเอ๊ะเดี๋ยวเอ๊ะลาเฟ่ไปปุ๋งก็จะมาเนาะเอ๊ะหมูน่ะอ
mean the bomb to the ring, a bomb and piece in the room. Digging a salvio. Not be a mama, a big mama, talking. เฮ้ดิมันตะมิดะไม่บอกมันตื้อเลยจะจ้วยอย่างละตัวแม้เป็ดสิมันรู้พี่อ่ะแม้ติดเลยว่าเปียวๆอ่ะเปียวพี่ตัวเลยเปียวว่าเรามาบ่ว่าเปียวๆว่าจะไม่ติดมันเนี่ยถอกจาไปตะเนะเลาะเลยจ้ะเมิ้งๆมาน่ะคลีอยู่เปียวลงมาจ้ะเลยกว่าเดี๋ยวจะเปียวลงเลยก็ไม่ติดอ่ะแล้วงาไม่ติดกว่าเมิ้งสงสารจริงๆเดี๋ยวตีออกมาบ่แก่เย็นนี่ตึกบ่วน ¡Mira! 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 ¡Mira!
ยศศักดิ์ตาบัวฮะพะลุเมอะหลอดที่ล้นไหนเนี่ยอ่ะไม่ท้าอ่ะชินเราจะมาเทมท้าได้บัวเอาจ้าท้าเกดล่ะชินจ้าจ้าแกยาดิจะมารู้แกเมียเยอะอัชัดดิทุกข์ดิจะมาฟามิลี่เราเปล่าที่ขันษาแกเราชินไม่ซုံးมาติดิงาติดิงาเย็นเนี่ยนี่เมทั่วตัวไปเลยสู้แกงาอย่าอาลุติดิ คนงั้นชื่อมาเทมาเนี่ยเปล่าที่ปูหลอมนี่เลยสอง่ากูง่าติเลยไอ้ขันษาจัดเดี๋ยวไม่ติเลยล่ะไม่ติจะมาอู้ไม่บอกแล้วไม่รู้ชื่อเราจะมาแยกขันษาจัดเดี๋ยวตะฟะลงนี่ดิชุแค่ติยาเว้ยชื่อตะคู่เว้ยเปล่าไล่มั้ยดีนี้ดีเฉิงก็ซะไปจะมารู้เนี่ยอเวซ้อมมานี่บ่าก้าวมั้ยก้าวมั้ยงาแลง่ากูง่าอะยินรู้ใส่มุ้มไม่ผิดอ่ะ ส่งเดียร์ทามีแล้วแต่แม่ข้าก็ตมีเลยเราตุ้ยนะข้าตมีเลยไปมาไม่ได้ไม่ได้ชิบะซ่าเนี่ยตมีเลยเราไม่กูไม่แต่งมึงอะคุชิตมีเลยอะกูสอนเนี่ยท้าตะขินตมีเลยผิดใช่ไหมมิทามิงเอาอะไรมาดูเลย ไปมาท้าตะเคียนมิงเอาเอาหลอดที่เราไม่เยอะสักบาทงาหลูล้อก็หลูปั่นวนเนี่ยมาดีๆหลูท้าเตี่ยวสองนี่กองนี่มาเอางากระหน่ำมาป่องเนี่ยติเป็ดติเป็ดที่จังหลุดอะตะมีเลยเนี่ยงาไปด้วยมาซอรี่ชิงอ่ะกันน่ะยะเนี่ยป่องเนี่ยติเป็ดสู้ยาชิงหลูซู้เลยเนี่ยเป็ดนี่แหละตูนเอากัดแก่ตู สู้สู้ยอมมาเลยบ้ามาทุกข์เอ็งจะจ้าฉันจะมาตะมีเนี่ยด้วยบ่ฉันจะบ่ซักกันเนี่ยตะมีสู้เลยสักมาถั่วไปฉันเปลี่ยนเนาะเปลี่ยนเอาเลยตั๋วถั่วถั่วอะคู่ จะสลายจากกูตบีเลยไปเยี่ยมกูอ่ะ Thank you.
ไอ้ขันนี้กาแฟเนี่ยตอกไล่ในนั้นด้วยถ้าไปพี่นะกูเปลี่ยนแล้วมาบ่าวกูซอเอ๊ะถ้าไอ้ไม่เปลี่ยนหรอกนี่ดาวรอนั่นนี่มีตาถ้าไอ้เนี่ยดีรู้ไม่ผิดหรอกถ้าดูขึ้นนี่เจ้าบ่าวกูซอถ้ากูซอไม่ญาจินเนาะไอ้ตัวถ้าเปล่าเต็มไม่เปล่าเต็มซึนซ้านี่ล่ะถ้าไอ้ดีรู้แน่ดิกูก็มาไม่รู้ได้ถ้าไม่ถูกรู้จินน่ะเจ้าบ่าวถ้ากูบ่ผิดน่ะเดี๋ยวท้องอ่ะหลุดล่ะพี่เอาดีกว่าซะตูท้องอ่ะหลุดล่ะพี่ตูท้องอ่ะหลุดเลยบาดิเลยถ่ายเลยตูแลตูแลตูช่องกูรู้เลยกูรู้แล้วกูช่องเลยจ้ะพี่ตูช่องได้แล้วทารุสีอู้เตะพี่ลาနေราโกซอเยทารุสีโหแทตมี้เลสิอู้เตะပြီးတော့ลาနေอ่ะกระสุตูเนี่ยทาเนี่ยอ่ะตื่บีบไว้ป่ะไม่ตื่บไม่ผิดลูกตื่บไล่ย่าราบากูซอเยกูซอก็ขึ้นมาตองมีดาถ้าตองมันมาเลยအခုထားလို့ရှိမဆိုင်ခြင်းတဲ့ကိစ္စတကယ်ဖြစ်လာပြီကိုစောသူတမီးလေးကိုတွေးခွင့်တောင်းနေပြီဟိုအဲ့တော့ထသူ့ဘာပြန်ပြောလိုက်လဲထကိုစောပြောပြတယ်မဟုတ်ထားရေแล้วไม่คันกูซอตุงเนตะมีโหลงว่ามาปัดตัดเสียอ่ะมึงถ้าเป็ดๆตาเปล่าไล่ดิชิบะตรุดิอ่ะกูซอถ้าแล้วมีกินจะหยอกป่ะถ้ามาส่งแฟบไปคืนสิดิถ้าตุ๊สันน่ะลงอ่ะแล้วไม่คันไหนเนาะตะมี้เนี่ยลงอ่ะปัดตักขึ้นแล้วไม่ปิ๋วไอ้หนูโดนอะไรใช่กูรู้ดิไม่ตายจำมาแล้วกูซะตุ๊หลูเนี่ยไม่ตนาเต็มเลยตะเงินจริงตะหยอกอยู่ตุ๊ตะนาเกมิลูทาบวาตะคูลงเป็ดซี้เกบีบีตุ๊หลูหลูမျိုးเนี่ยปัดตัดได้ตูไดนาเลยเมยามากองจูชิอะกองลงทุกข์ยากมาซิตูหาซูย้ายตัดตัดเปกูซอเอวาไดไอ้จองนี่ซินซาวะไอ้จองนี่ซินซาจะไม่คิดให้มันไปแต่ถ้าถ้าหาใครนิดนึงถ้าไอ้เจ้าอย่างเนาะThank you.
ရဲရဲမင်းဒီကိုဘာလာလုပ်လာတယ်ဘယ်နေစာဘာဘာမင်းတို့မိသားစုကနောက်ဆက်ဖို့တော့မလာမို့ဘူးကွာအာငါတမီးတွေကတွေ့ကြလို့ငါလာခဲ့မိတယ်ဘာဖြစ်နေလဲငါတမီးတွေကတော့တွေ့ခဲ့အောင်ကြည့်ပြပေးပါဦးနော်အခုချိန်မှာအရာအားလုံးကအနေထိုင်သွားပြီငါပဲမျိုးတောင်းပန်ပါလေကွာဘယ်သူမှနှောက်ရှက်မပြေဘူးမင်းပြန်လိုက်ပါကွာနော်ဆောင်းတယ်ငါမနှောက်ရှက်ပါဘူးငါဘယ်သူမှနှောက်ရှက်ဖို့အစီအစဉ်လည်းမရှိဘူးငါတကယ်မနှောက်ရှက်ဘူးဆိုတော့ခရီးပေးပါလေကွာတကယ်ငါတမီးနဲ့တွေ့ကြပါကွာမင်းကူညီပေးပါကွာနော်နော်ထားလေဘယ်လိုမှလက်မခံနိုင်ဘူးကွာမင်းကိုပြောပြီးပြီလေကွာဒီကိစ္စကိုတမီးလေးသိရင်စိတ်ဆင်းရဲရုံကလည်းဘာမှတတ်နိုင်မှာမဟုတ်တာမင်းပြန်လိုက်ပါတော့ကွာနော်တကယ်နော်ပြန်လိုက်ပါကွာဆုံမင်းတို့ငါတို့ရဲ့ပတ်သက်မှုတွေကိုငါမေးပြချင်းမေးပြလို့ရမယ်ဖခင်တယောက်တမီးကိုတွေ့ချင်းတဲ့ဆန္ဒတခုကိုငါမေးပြလို့မရဖခင်အရင်တယောက်ကကိုသားသမီးမှမတွေ့ရတဲ့ဖခင်ချင်းဘယ်တော့ဒီခံစားချက်ဒီဘယ်လောက်ဆူနေလဲဆိုမင်းကရင်ထဲဝင်ကြည့်ပါကွာအခုကြည့်ပါကွာငါတွေ့ချင်းတဲ့ဖခင်တော့လည်းพักเองเตียวเนี่ยด้วยตะมี้ลิกุผิดสิครูไม่เปลี่ยนไล่ป่ะเนาะเปลี่ยนไล่ป่ะกว่าလာတယ်ဟောဒီမှာပတ်စံတွေရလာတယ်ညာအဲ့ဒီပတ်စံတွေလေတမီးလေးစားနေတဲ့ဟာတွေပြပြဒီနေ့ဝက်ချွေးမှာဟာဖေးတကယ်ရလာရင်တကယ်ပြောတာဝေါ်တမီးရတယ်ခေးကွယ်အဲ့တော့တင်လာအေးဒါတို့ဝေးကွာအမေရောပါရမတမီးလေးဟိုတမီးလေးတွေတော့နောက်ပြန်ပါမမမရှိဘူးပဲရမမေအကျူးရှင်ကော်ရိုနာပါလဲမမဒီတော့ရတယ်ပြည်ဟဲ့ဘေးဟဲ့မင်းတမီးအမေရဆူရဲပဲ။ရာတမီးကိုမရှိလို့လာရင်မဟုတ်ပါဘူးတမီးလေး။မမေကတမီးကိုချစ်တာပေါ့။မမေကဆင်းကျင်စရာရှိလို့တခါတလေတမီးကိုဆူမိတာပါ။ဖေဖေရောမမေရောတမီးလို့တအားချစ်။တကယ်ကြောက်ရလား။တကယ်ပြောတာပေါ့။အဲ့ဆိုတမီးလို့ချင်းနဲ့အင်းလက်လာလေးအများကြီးဝယ်ပေးရအောင်။ဟာအများကြီးဝယ်ပေးမှာပေါ့ဗျာ။ဖေဖေကနောက်နေ့ကျတမီးနဲ့ဖေဖေနဲ့အင်းလက်လာလေးအများကြီးတော့ပါမယ်နော်။မရဘူးမရဘူးအခုတော့ချင်းဝယ်ပေးရမယ်။အခုချက်ချင်းဟိုဖေဖေကတခြားအရေးကြီးကိစ္စတွေတုံ့မရှိသေးရဲ့လေတမီးလေးလေမာပိုင်းနောက်နေ့မှယူနော်အဲ့တော့ဖေဖေကိုမချစ်တော့ဘူးနော်အမလေးကမတိုက်တာဖေဖေကိုမချစ်ပဲနဲ့မနေပါနဲ့ဖေဖေကနောက်နေ့ကျအလုပ်တွေလုပ်ပြီးတော့ပတ်စံနေအများကြီးရှာပြီးတမီးလေးကိုဝယ်ပေးမှာဒီနေ့တမီးလေးစားချင်တော့ဖေဖေကလိုက်ဝယ်ကျွေးမယ်လေဖေဖေတကယ်ကြောက်ရတယ်တကယ်ပြောပါဘောလာဖေဖေကိုလည်းလိုက်ဝယ်မယ်မလေးရအဲ့တော့စားမယ်နော်တမီးလေးကဖေကြီးကိုတွေ့ကျင်ပါမှာမကောမှန်းပြီ
ခုလောက်ဆိုရင်ငါသမီးလေးဘယ်လိုပုံစံဖြစ်နေမလဲဖေကြီးမရှိရဲ့နောက်ပိုင်းသမီးလေးဘယ်လိုဖြတ်တန်းခဲ့ရလဲဖေအရင်သိချင်လိုက်တာကွာဖေကြီးနဲ့စိတ်တက်တူတဲ့သမီးလေးကိုဖေလိုက်တယ်သမီးလေးဖေလည်းလွန်းတယ်ตาอยู่ในยอดเลยครับครับผมชาเนเตยสัตว์งาเปลี่ยนละเกมมาชาเยตะบี้นี่สุจุเยงาลาจูยะโอ้อ่ะมีรู้ว่าไปยอดเลยงาตะบี้นี่ปูเนี่ยครับเนี่ยเย็ดตอกว่าอายุนอกดิกว่าดีมาเมนเดียวแท้ตอกเนี่ยหมอบูမင်းတောက်ကျင်တယ်ဆိုဆိုအေးစေးစေးတောက်ဖက်သားကိုအနောက်ရှက်မပေးနဲ့ဟမ်ဟောဝိုင်းဟမ်ဟာကုန်ငတ်မလားဟာရဲတယ်ဆရာမင်းဝမ်းသာလိုက်တာကွာဘယ်ဘယ်တော့ထောင်းပတ်လုပ်ရတာလဲကျုပ်ဒီနေ့ပဲထောင်းလို့လာဟာအမေကျုပ်ကတော့ဝမ်းမသာနိုင်ဘူးဘာဖြစ်လို့ကျုပ်ထောင်းအောင်လုပ်လို့ချင်ကျုပ်ပြေတော့မိသားနဲ့တမီးတို့ရှာလို့သူတို့ကျုပ်ရဲ့တွေ့ရင်ကျုပ်တမီးတို့ကျုပ်တွေ့ချင်မှရှာဘူးစိတ်အေးထားတယ်မှာကွာငါအကုန်တီးပါလေကွာသူတို့ရှိတဲ့နေရာကိုမင်းကကြောက်ကြမယ်လာလေလိုက်ကဦးမြင့်ဟိုဘလူးမတော့တော့မထားလိုက်ပြာဒီပတ်စံနေယူထားလိုက်နော်နောက်ကအေးစိတ်ကိုယ်ဒီစိတ်တွေမောနေတော့တာထားရဲ့ဟုတ်တယ်ကိုစောဒီလူကတစွတ်ထိုးသမားတနည်းမဟုတ်တနည်းနဲ့ तू ထက်လာအောင်မှာပဲဘယ်လိုပဲဖြစ်ဖြစ်နေထားရဲ့တနည်းမဟုတ်တနည်း तू သမီးလေးနဲ့တွေ့ခွင့်ရမှာပဲအိုးထားတော့သမီးလေးနဲ့တော့ဘလုံးလေးနဲ့မှပေးမတွေ့နိုင်ပါဘူးတော့ဒီမှာထားကိုစောထားပုံဘလောက်ထိခွင့်လွတ်နားလေပေးခဲ့လေဆိုတော့အတိပါကိုရိုလက်ထက်ခံလေးရဲတဲ့ထားကိုတိမ့်ပိုက်သွားတော့ကိုဘလောက်ခံစားခဲ့ရရဆိုတော့ဒါအတိပါရဲတဲ့ထောင်ကြွားတော့ဒုက္ခရောက်နေတဲ့ထားတို့ကိုဆိုပြစ်မထားခဲ့ဘူးဆိုတာလေဒါအတိပါလေတော်ပါတော့ကိုဆိုရဲ့ပြီးခဲ့တာတွေအတွက်ထားဘာမှပြန်မသိချင်တော့အရာအားလုံးအတွက်ထားလေးကိုစောကျေးဇူးအများကြီးတင်တယ်ကိုစောပြောချင်တာအဲ့ဒါမဟုတ်ဘူးထားကိုစောထားကိုချစ်တယ်လို့သမီးလေးကိုလည်းအဖေရင်တယောက်လိုချစ်တယ်ကိုစော
ကိုစောပါပြောချင်တာလေပြောချင်တာပုတ်ပွင့်လေးလေးပြောပါသူတို့ဒါလာနေဟုတ်ပြီတို့လဲမထားဘူးဘယ်လိုအမီလေးကိုသူ့နဲ့ပြေးတွေ့ရမယ်ဟုတ်လားကိုစောဟုတ်တယ်ကိုအများကြီးစဉ်းစားမိတယ် ရေကိုခုတ်ရင်ပြက်ချင်ပြက်လိမ့်မယ်။တာသမီးနဲ့မိဘတိုင်ဆိုဘယ်တော့မှမပြတ်ဘူး။အဖေရေးမဟုတ်တဲ့ကိုတော့တမီးလေးကိုဘယ်လောက်ချင်လဲ။ရေတွေကသူ့တမီးအရင်းတယ်။သူဘယ်လောက်ချင်လဲ။ဒါစဉ်းစားကြည့်စမ်း။သူရောက်လာဘူး။တမီးလေးကလည်းသူနဲ့တွေ့မှာပါဟုတ်ဘူး။ဟာရေ။ဒါရင်စိတ်ရေလီရှော့ပြီးပါ။ တမီးလေးကငယ်ပါသေးတယ်။တနေ့နေ့တစ်ချိန်သူ့နားလေလာမှာဘာထိုင်။သူအဲ့လိုနားလေလာဖို့ကလေကိုရောမိပါရီတာဝန်ပဲလေ။ရေရင်ရေရင် นี่อปูมีเนี่ยอกูฉินๆไม่เอ้ได้บ่าล่ะกว่านี่อกูบ่าซะลงไม่รู้เส้นน่ะเอ้ยเจ้าเนี่ยอปูมีเนี่ยเค้าไม่รู้หรอกกูอ๋อไม่ถูกดีกว่ามีหน้านี่ปูแม้เย็นหน้านี่อี้แม้ถ้าตะบาวะเว้ยดีกว่าตะเงินจริงก้องสุดาอี้ดูปูอะหยาบ่กว่ากูงั้นเจ้าบัวอ่ะ အဖြူအောင်ကျိုးတချောင်းကိုဖျက်တောက်ပြီးအတင်းအဓမ္မသိမ့်ပိုက်ခဲ့တဲ့အတွက်ကျုပ်ဘွားတကူလို့စိတ်တရားရင်းနဲ့ပြည့်နေနေပြီရောနေရတယ်ဒါပေမဲ့သိချစ်စရာကောင်းတဲ့သမီးလေးတယောက်ကိုကျုပ်ပိုင်ဆိုင်ရတယ်သေချာတာဗျာကျုပ်ဘွားထဲမှာထားသခင်မရှိတော့ကျုပ်ဘွားထဲမှာကျုပ်သမီးလေးတယောက်ပဲရှိတော့တယ်မင်းစီငါမရောက်ပြီမြင်တဲ့ရင်အာ เมียอบีดีบัวเนี่ยทาทะกินโตยไปเกลาซุโลทาทะกินเลียแหละเมียอกูจินี่ใส่หน่านี่โตดาเมียกัวเมียไม่ไปเนี่ยตุสิมาเมียเนี่ยใส่เนี่ยตะมิลิสิเดกัวเมียถองจาวะโลทุกข์ริเปลี่ยนแลวีนี่ทาทะกินโตตามิเลียกู ทาทะกินตามิเลียกูทาทะกินเฉ็ดซอวะซ่องชอกเกอซ่ารอทาทะกินละเต็มบ่คันเกบ่กัวอัตตะหลั่นเย็นมาดาเป็นแม่เมตมิลีดุขะหยอกมาซูลุซูพี่ทาทะกินอ่ะซอวุเยอกูนี่กูก้องนี่เกเน ติบาเลยจ้ะจุอ้าลงติบาอาจารย์เนี่ยจุตะมี้เลียวจุเปลี่ยนขอจินน่ะอะกูจุท้องอ่ะหลุดลาแกไปมั้ยจุตะมี้เนี่ยจุไม่ตุ่ยหรอกจ้ะตุ่ยกูเลยไม่เอาอะไรสุบาลงเลยเตียอุฤยะมีเย็นไซมะล่ะเมตะมี้เลียวนี่อสงชุ่มขันกันไงจ้ะจุบัวมา ရကနာရရပတ်နေတဲ့တက်ပင်စူးရရှက်လို့စူးရိနေပြဲ့နေတဲ့သူနာကတ်တဲ့သူနာရတယ်စူးစူးရောက်လာလို့ဘာမှထူးမှာမဟုတ်အဲ့အတွက်ကြောင့်
ရှင်ကျမတမီးနဲ့တွေ့လို့မပြောရှင်ရဲ့ပါဇက်ကနေတမီးဆိုတဲ့စကားမထွက်ပါဘူးရှင်ပြန်တော့ငါဘောမတွေ့တာစရာဘာမှမရှိရောလို့လောက်ရရလားငါပဒမကြီးမင်းကိုလည်းငါဆုံးရှုံးခဲ့ရပြီအခုငါသမီးလေးကိုငါထက်ဆုံးယူရတော့ဟာသမီးလေးကိုငါဆုံးယူမခံနိုင်ဘူးကွာငါသမီးလေးကိုငါဆုံးယူမခံနိုင်ဘူးသမီးလေးသမီးလေးကိုပြပဆိုးချောမခံနိုင်ဘူးပါဟေးဟေးရဲ့ဟေးဟေးဟေးရဲ့ဟေးသမီးလေးဟေးရဲ့ဟေးသမီးလေးကျောင်းသမီးလေးသမီးလေးဖေးရလွှဲနေတာသမီးလေးဟိုဖေးရသမီးလေးပြောင်းလို့လိုက်ရနေတာသမီးလေးသမီးလေးဖေးရရဲ့ချစ်တာပဲဒီလားသမီးရဖေးရသမီးကိုချစ်တာမဟုတ်ဘူးရဲကိုချစ်တာမရှိပါဘူးဖေးရဖေးရရဲ့ကိုမရှိဘူးသမီးလေးဖေးရရဲ့ကိုမရှိဘူးဖေးရတလောကလုံးမှာဖေးသမီးလေးကိုပဲချစ်တာအမလေးဖေးသမီးလေးလည်းဖေးရဘသူ့ကိုမှမချစ်ဘူးသမီးလေးနော်သမီးလေးဖေးရရဲ့ချစ်တာပဲဒီလားနော်သမီးလေးဖေးရလည်းမတောက်တော့ဘူးနော်နော်သမီးနော်ငါကြေးရာမင်းစိတ်ကိုတိတ်လာမှာကွာမင်းကျမကြီးလည်းရှိသေးတယ်လေကွာမင်းကယူဆရမှာကွာဒါပေမဲ့ဒီနောက်မှာသမီးလေးကြီးလည်းအခုတော့သွားရအောင်မရှိအောင်မောင်ပြေအောင်ကျုပ်သမီးလေးကြီးရောဗျာဘယ်လိုသွားရမလဲအခုကကျောင်းမှာကျုပ်သမီးလေးဗျာမင်းစိတ်ကိုတိတ်မှာတကယ်ကြီးရာမင်းကငါအားလုံးသားလိုက်အခုညီပေးတော့မယ်ကွာမင်းသမီးမင်းကလေးကြီးလည်းပြန်လို့ရမယ်စိတ်ကိုတိတ်မှာတကယ်ကြီးရာDibba!